ຝົນຕົກແຮງ ນ້ຳຖ້ວມຖະໜົນ ລົດຕິດ. ມື້ນີ້ກະຫຼັງຈາກທີ່ຂ້ອຍເລີກງານ ຂ້ອຍກຳລັງຊິກັບບ້ານ. ພໍແນມເບິ່ງທ້ອງຟ້າກະຄືຄຶ້ມ ຝົນກຳລັງຊິຕົກ. ທ້ອງຟ້າຄຶ້ມແຮງ ເປັນຕາຝົນຊິຕົກ ນ້ຳຖ້ວມແທ້ແບບນີ້. ຂ້ອຍກະກຳລັງນັ່ງລົດກັບຫ້ອງ ເລີ່ມຫິວເຂົ້ານຳແລ້ວ. ພໍຂ້ອຍນັ່ງລົດໄປສັກພັກ ກະຝົນກະຕົກລົງເລີຍ. ຍັງບໍ່ທັນຮອດຫ້ອງຊ້ຳ ກະເລີ່ມຕົກແຮງເຂົ້າ ແຮງເຂົ້າ. ນັ່ງລົດໄປນຳກະເລີ່ມຫິວເຂົ້າໄປນຳແລ້ວ ຝົນກະຕົກ. ພໍມາຮອດຮ້ານຄ້າ ຫົວໜ້າຂ້ອຍກະຈອດລົດພາລົງໄປຊື້ຂອງ. ຂ້ອຍກະພໍດີໄດ້ແຂ່ງຝົນລົງໄປຊື້ຂອງ ເລີຍຢາກບອກວ່າໜາວແຮງໆ. ເພາະຢາກໃຫ້ມັນຮອດຫ້ອງໄວໆ ແລ້ວຈັ່ງກັບເມືອນອນຕຸ້ມຫົ່ມຄັກໆ. ຫຼັງຈາກທີ່ວ່າມາຮອດຫໍຫົວໜ້າຂ້ອຍແລ້ວ ຂ້ອຍກະໄດ້ຂັບມໍເຕີໄຊມາ ຂັບມໍເຕີໄຊກັບຫ້ອງຂ້ອຍເນາະ. ຂັບໄປຕອນນີ້ກະຄືລົດກະກຳລັງຕິດ ໄປຍາກເນາະ ນ້ຳຖ້ວມ ມໍເຕີໄຊກະບໍ່ຮູ້ວ່າຊິໄປໄດ້ຫຼືບໍ່ເນາະ. ຂ້ອຍກະພໍດີຂີ່ລົດກັບຫ້ອງ ພໍມາຮອດຫ້ອງແລ້ວກະໜາວແຮງໆ ຄີງສັ່ນໝົດເລີຍ. ຊ່ວງນີ້ກະໜ້າຝົນເນາະ ກະລຳບາກໜ້ອຍໜຶ່ງ ເພາະມັນກະໄດ້ແຂ່ງຝົນໄປນຳເປັນບາງຄັ້ງ.